ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ. ພາມາດູຄູ່ແຝດກັບແມ່ກັບພໍ່ເພິ່ນເນາະພີ່ນ້ອງ ມາອັດຟາງຮັບຈ້າງຢູ່ໃນບ້ານເນາະ ໄຮປັງ ຫຼືວ່າຢູ່ໜ້າແຖວເຂດເນາະ ໄຮປັງເນາະ ໃນບ້ານເຮົາເອງນີ້ແຫຼະ ແຕ່ວ່າໄກພີ່ນ້ອງ ເຮົາມາໄກເຕີບເດ້. ອັນນີ້ເປັນງານສຸດທ້າຍ ພອນໄຊວ່າງານສຸດທ້າຍ ອ້າຍເພິ່ນວ່າ ບອຍກໍເລີຍພາມາເບິ່ງເນາະ. ມັນເປັນງານສຸດທ້າຍຂອງເພິ່ນແລ້ວເນາະ ຫຼັງຈາກທີ່ຮັບງານຍາວມານີ້ ບໍ່ແມ່ນ 3 ທິດແລ້ວບໍ່ພີ່ນ້ອງ ປະມານນັ້ນແຫຼະ ບໍ່ໄດ້ເຫັນໜ້າຄູ່ແຝດປະມານ 2-3 ທິດແລ້ວໃດ໋ ບໍ່ເຫັນໜ້າພອນໄຊ ລາວຮັບງານເນາະ ຮັບງານອັດຟາງກັບຄອບຄົວເພິ່ນນັ້ນລະ ທຸລະກິດຄອບຄົວລາວເນາະ. ປີນີ້ບໍ່ໄດ້ຫຸ້ນກັບໃຜ ເພິ່ນເຮັດເອງເບິດເນາະ ເຮັດເອງເບິດ ເປັນທຸລະກິດຄອບຄົວເລີຍ. ແຕ່ກີ້ນະລາວຫຸ້ນກັນກັບໝູ່ເນາະ ພໍ່ເຖົ້າເລີລາວຫຸ້ນກັນກັບສ່ຽວລາວ ແລະສ່ຽວອອກ ແລ້ວກໍເລີຍໄດ້ເປັນທຸລະກິດຄອບຄົວເຈົ້າຂອງ ບາດນີ້ເລີຍໄດ້ເປັນຂອງເຈົ້າຂອງຜູ້ດຽວ. ພໍດີເລີຍເນາະ ຄູ່ແຝດເຂົາກໍໃຫຍ່ເປັນບ່າວ ແລ້ວກໍພໍດີໄດ້ງານຄອບຄົວເລີຍເນາະ ສະບາຍ ໄດ້ເງິນໃຊ້ເນາະ ແບບບໍ່ຕ້ອງຈ້າງໃຜເນາະ ແຖມມີເງິນໃຊ້ພ້ອມ ມີອາຊີບເປັນຂອງເຈົ້າຂອງເນາະ ແບບນີ້ດີພີ່ນ້ອງ. ໄດ້ຫາເງິນໃຊ້ເນາະ ອັດເຟືອງນີ້ກະໄດ້ເງິນດີຢູ່ເນາະ ແຕ່ວ່າມັນເມື່ອຍນ້ອງ ເມື່ອຍຕາກແດດຊື່ໆດອກ ເມື່ອຍ. ຄັນເຟືອງແຫ້ງບໍ່ປຽກນີ້ກະສະບໍ່ຍາກເນາະ ສ່ວນຫຼາຍຄັນເມື່ອຍນີ້ຍ້ອນເຟືອງບໍ່ແຫ້ງເດີ ສ່ວນຫຼາຍ. ຄັນເຟືອງແຫ້ງນີ້ອັດມື້ໜຶ່ງນີ້ຫຼັກ 200 ກ້ອນນີ້ບໍ່ຫຼຸດພີ່ນ້ອງ. ຄັນຈ້າງຄົນນະກ້ອນລະ 2 ບາດ ຄັນຈ້າງລູກນ້ອງ ເຂົາໄລ່ກັນແນວນີ້ແຫຼະພີ່ນ້ອງ ໄລ່ເປັນກ້ອນ ກ້ອນລະ 2 ບາດ ຄັນໄດ້ 100 ກ້ອນກະ 200 ບາດຈັ່ງຊີ້ນະ ຄ່າຈ້າງ. ຄັນໄດ້ 200 ກ້ອນກະ 400 ບາດຈັ່ງຊີ້ເດ້ພີ່ນ້ອງ ແລ້ວແຕ່ເນາະ ວ່າໄດ້ໜ້ອຍໄດ້ຫຼາຍແຕ່ລະມື້. ຕາມມາເບິ່ງຄູ່ແຝດພີ່ນ້ອງ ມື້ນີ້ເພິ່ນມາສີ່ແມ່ລູກເພິ່ນ. ປົກກະຕິແຕ່ຕອນຮັບງານນະ ເພິ່ນຈ້າງລູກນ້ອງນຳພີ່ນ້ອງ ມື້ໃດເດັກນ້ອຍເມື່ອຍກະໄດ້ຈ້າງລູກນ້ອງໝູ່ໄປນຳຈັ່ງຊີ້ນະ. ແຕ່ວ່າລາວຮັບງານໄກເດ້ພີ່ນ້ອງ ລາວໄປຮອດພຸ້ນ ເມືອງໄຊພູທອງພຸ້ນ ບ້ານບໍ່ອອຍເລີຍ ບ້ານບໍ່ອອຍໄປອີກໄກເນາະ ຮັບງານໄກແຮງ ຮັບໃກ້ໆກໍໄປເບິດຕອນນີ້ນະພີ່ນ້ອງ ພໍ່ຄູ່ແຝດ ຂໍແຕ່ຄຸ້ມ ຂໍແຕ່ມີຄ່ານ້ຳມັນເນາະ ໄປໄກກໍໄປພີ່ນ້ອງ. ຄັນບໍ່ຢາກເສຍຄ່ານ້ຳມັນໃຫ້ເຮົາໄປອັດໃຫ້ ກໍອາໄສຫຼາຍເຈົ້າຈັ່ງຊີ້ນະ ຄັນອາໄສໝູ່ຜູ້ໃດຢູ່ໄກຈັ່ງຊີ້ນະພີ່ນ້ອງ ເພາະວ່າອັດບໍ່ໄດ້ແພງເດ້ ອັດກ້ອນລະ 20 ບາດເນາະ ຖືວ່າບໍ່ແພງເດ້. ບາງເຈົ້ານະເຂົາເອົາແພງເດ້ ເຂົາເອົາກ້ອນລະ 25 ບາດພຸ້ນເດ້ພີ່ນ້ອງ ສ່ວນໜ້ອຍເນາະ ຈັ່ງຊິເອົາກ້ອນລະ 20 ສ່ວນຫຼາຍເຂົາເອົາກ້ອນລະ 25 ບາດ ເພາະວ່າບາງບ່ອນມັນໄກຊີ້ນະ ແລ້ວແຕ່ໜ້າງານ. ໂອ້ ສະບາຍດີເສຍໄຊ. ໂອ້ ຮັບງານ ສີ່ແມ່ລູກເພິ່ນ ຄືຢູ່ເດ້ເນາະ. ໄດ້ຈັກກ້ອນແລ້ວເນາະ? ນີ້ພີ່ນ້ອງ ກ້ອນເຄື່ອງເນາະ ຢາກໄດ້ກ້ອນໃຫຍ່ກ້ອນນ້ອຍສ່ຳໃດກໍສັ່ງໄດ້ພີ່ນ້ອງ. ສອງ ເບິ່ງ ຢາກໄດ້ໃຫຍ່ ຢາກໄດ້ໃຫຍ່ນະບໍ່ໄດ້ແມ ຢາກໄດ້ຍາວສ່ຳໃດກໍສັ່ງໄດ້ ແລ້ວແຕ່ລູກຄ້າເນາະ ມັກຍາວສ່ຳໃດ ຫຼືວ່າມັກສັ້ນໆກໍໄດ້ ມັກແບບສັ້ນໆ ພໍດີນັ່ງກໍໄດ້ເນາະ. ຜູ້ໃດຢາກເອົາໄປແບບ ເອົາໄປເຮັດຄາເฟ่ບໍ່ ນັ່ງປິກນິກບໍ່ ຈັ່ງຊີ້ນະ ນັ່ງຫຼິ້ນບໍ່ ຈັ່ງຊີ້ ເອົາສັ້ນໆກໍໄດ້ເນາະ ສັ່ງໄດ້ພີ່ນ້ອງ ເລືອກໄດ້ຕາມໃຈມັກ ຢາກໄດ້ຍາວສັ້ນສ່ຳໃດເນາະ. ໄດ້ຫຼາຍກ້ອນແລ້ວເດ້. ຕາມມາດູຄູ່ແຝດພີ່ນ້ອງ ພີ່ນ້ອງວ່າຄຸ້ມບໍ່? ກ້ອນລະ 20 ບາດເນາະ ກ້ອນລະ 20 ບາດ. ນພີ່ນ້ອງ ຜູ້ຍັດຜູ້ໜຶ່ງ ຜູ້ດຶງເຄື່ອງຜູ້ໜຶ່ງ ຜູ້ຍູ້ເຄື່ອງຜູ້ໜຶ່ງ ເຮັດງອນ. ອັນນີ້ເປັນງານສຸດທ້າຍພີ່ນ້ອງ ເບິດລູກຄ້າແລ້ວ ມີແຕ່ລໍລູກຄ້າໂທມາໃໝ່ບາດນີ້ ຫຼັງຈາກທີ່ຮັບງານຍາວມາທຸກມື້ ນີ້ເປັນງານສຸດທ້າຍແລ້ວ. ກອງເຟືອງໃຫຍ່ເຕີບເດ້ ແຕ່ວ່າເຂົາເຈົ້າບໍ່ໄດ້ໃຫ້ອັດເບິດນີ້ພີ່ນ້ອງ. ໄດ້ຍິນພອນໄຊວ່າໃຫ້ອັດໃຫ້ 25 ກ້ອນ ເອົາແຕ່ 25 ກ້ອນກໍພໍ ເຂົາເຈົ້າວ່າ. ຄັນແມ່ນງົວ ລາຄາງົວເປັນລາຄານີ້ຄືຊິແພງຢູ່ພີ່ນ້ອງ ຄືຊິໄດ້ອັດເຟືອງຫຼາຍກວ່ານີ້ຢູ່. ໄອ້ງົວມັນບໍ່ເປັນລາຄາ ແລ້ວເຂົາກໍອັດພໍແຕ່ໃຫ້ງົວກິນເດ້. ແຕ່ເກົ່ານະເຂົາອັດໄວ້ໃຫ້ງົວຂຸນນຳເນາະ ອັນນີ້ບໍ່ມີງົວຂຸນ ມີແຕ່ງົວລ້ຽງ ອັດພໍແຕ່ໃຫ້ງົວກິນຍາມບໍ່ມີເທົ່ານັ້ນເນາະ. ແຕ່ເກົ່ານະເຂົາຂຸນງົວຂາຍ ງົວມັນຖືກ ແລ້ວກໍເລີຍບໍ່ມີໃຜລ້ຽງປານໃດ ບໍ່ມີໃຜຂຸນເລີຍປີນີ້. ໄຊເປັນຜູ້ຂວດ ເປັນຜູ້ຂວດອັນເຟືອງລົງມາ ຊີມອນເປັນຜູ້ຍັດ ແມ່ເປັນຜູ້ຫຸບໃຫ້ ພໍ່ຕໍ່ເລີເປັນຜູ້ຜູກເຊືອກ ຜູກເຊືອກເປັນຄົນຫາມມາໄວ້. ທຳງານສາມັກຄີ. ຄັນຜູກບໍ່ເປັນນີ້ກໍບໍ່ແໜ້ນເດ້ພີ່ນ້ອງເອີຍ ຕ້ອງຜູກເປັນອີກເຊືອກກະ. ບໍ່ຮັບລູກນ້ອງບໍ່? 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 ຜູກແລ້ວ ແລ້ວກໍມັນກໍໄຫຼອອກມາໂລດພີ່ນ້ອງ ສະບາຍເນາະ. ມີແຕ່ຖ້າຍໍມາຕັ້ງໄວ້. ນີ້ເດ້ ນີ້ ໃກ້ຊິຮອດ 25 ກ້ອນແລ້ວ. ລາວມັດແໜ້ນເດ້ພີ່ນ້ອງ ເຫັນບໍ່? ມັດແໜ້ນເນາະ ນີ້ ເຫັນບໍ່? ຄັນຜູ້ມັດບໍ່ເປັນນີ້ບໍ່ໄດ້ແໜ້ນເດ້ພີ່ນ້ອງ ເຟືອງຫຼຸດເບິດ. ນີ້ ຕ້ອງຮູ້ວິທີມັດເນາະ ເຫັນບໍ່? ເຈົ້າມັດແໜ້ນຄັກເດີ. ວຽກໃຜວຽກມັນເນາະພີ່ນ້ອງ ອາຊີບໃຜອາຊີບມັນ. ເພາະເລື່ອງອາຊີບນີ້ ອາຊີບອັດເຟືອງ ອາຊີບປັ້ນເຂົ້າເນາະ ອາຊີບປັ້ນເຂົ້ານີ້ໄດ້ດີກວ່າພີ່ນ້ອງ ໄດ້ດີກວ່າອັດເຟືອງເດ້. ແຕ່ເພາະວ່າປັ້ນເຂົ້ານີ້ທຸກຄົນຕ້ອງປັ້ນຫັ້ນນະພີ່ນ້ອງ ເວົ້າງ່າຍໆຊະ ແບບທຸກຄົນຕ້ອງໄດ້ປັ້ນເຂົ້າ ເວົ້າງ່າຍໆຊະເນາະ ເຮົາກ່ຽວ. ແຕ່ວ່າອັດເຟືອງນີ້ແລ້ວແຕ່ປີ ແຕ່ວ່າເງິນກໍໄດ້ດີຢູ່ ແຕ່ວ່າມັນບໍ່ຄືອັດປັ້ນເຂົ້າເນາະພີ່ນ້ອງ. ອັດເຟືອງນີ້ ຄັນງົວເປັນລາຄານີ້ກໍຊິໄດ້ອັດຫຼາຍ ອັນນີ້ຄັນງົວບໍ່ເປັນລາຄາກໍເຂົາກໍບໍ່ຄ່ອຍອັດຈັ່ງຊີ້ນະ. ເພາະວ່າເຂົາກໍລ້ຽງງົວຕາມແບບຕະຫຼາດເນາະ. ສົມມຸດວ່າມີງົວຂຸນຫຼາຍຈັ່ງຊີ້ ເຂົາລ້ຽງງົວຂຸນຫຼາຍ ເຂົາກໍໄດ້ຂາຍກ້ອນເຟືອງຫຼາຍ ແລ້ວກໍໄດ້ອັດເຟືອງຫຼາຍຈັ່ງຊີ້ນະ. ປັ້ນເຂົ້ານີ້ ຊິລາຄາເຂົ້າແພງຫຼືບໍ່ແພງກໍຕ້ອງໄດ້ປັ້ນຄືເກົ່າເນາະພີ່ນ້ອງ. ນີ້ແຫຼະຂໍ້ດີຂໍ້ອີ່ຫຍັງຂອງມັນ ຂອງລົດປັ້ນເຂົ້າຫັ້ນນະ. ແຕ່ວ່າມັນກໍສະດວກສະບາຍຄົນລະແບບເນາະ. ອັດເຟືອງນີ້ກໍໄດ້ເງິນດີຢູ່ເດ້ ເສຍດາຍແຕ່ມັນປີລະເທື່ອນັ້ນລະ. ເຫັນບໍ່? ກ້ອນໜຶ່ງປະມານ 2-3 ນາທີເນາະ. ຢູ່ຝັ່ງໄທກ້ອນເທົ່າໃດພີ່ນ້ອງ? ຢູ່ຝັ່ງລາວນະ ຂາຍກ້ອນລະ ບໍ່ແມ່ນ ອັດກ້ອນລະ 20 ບາດພີ່ນ້ອງ ຕອນນີ້ ບາງບ່ອນກໍ 25 ເນາະ. ສະ ພີ່ນ້ອງ ອັນນີ້ຜູ້ບ່າວທະຫານສະ. ເປັນໃດ ພັນໄຊ? ເອົາຢູ່ລົດຈົກ ອ້າຍຊິໂທລົດຈົກມາສະໃຫ້. ຮະ? ຢູ່ໃສ? ຮະ? ເຂົາຈ້າງໃຫ້ໄປອັດບໍ່? ເຂົາຈ້າງໃຫ້ໄປອັດກ້ອງໜ້າບໍ່? ມີແຕ່ກ້ອງດຽວນີ້ບໍ່? ແລ້ວກໍຈົບ ບໍ່ໄດ້ໄປໃສບັດນີ້ເມືອ. ກ້ອງນີ້ 25 ກ້ອນພີ່ນ້ອງ. ມື້ເຊົ້ານີ້ ມື້ເຊົ້ານີ້ໄປອັດຢູ່ໃສນະ ໃຫ້ປັງ? ມື້ເຊົ້ານີ້ເພິ່ນອັດມາແລ້ວພີ່ນ້ອງ ແຕ່ນະໃຫ້ປັງໄດ້ 30 ກ້ອນ ແລ້ວມາອັດຢູ່ນີ້ອີກ 25 ກ້ອນ. ສອງບ່ອນ ບ່ອນລະໜ້ອຍເນາະ. ອັດໃຫ້ອ້າຍນະ 10 ກ້ອນ ເອົາສ່ຳ ບໍ່ຮອດ ເອົາຈັກ 50 ເຊັນ. ເອົາຈັກ 10 ກ້ອນ. ຮະ? ງານເບິດແຫຼະ. ຄົນນະຍັງໄຫວຢູ່ບໍ່? ເອີ ຍັງໄຫວຢູ່. ເອີ. ພີ່ນ້ອງ ສະບຽງລາວຖືເຂົ້າມາກິນພ້ອມ ມາແຕ່ເຊົ້າ ຖືເຂົ້າມາກິນພ້ອມເລີຍ. ຢຸດແລ້ວ ຈົບງານ ທັງໝົດ 25 ກ້ອນພີ່ນ້ອງ. ເຂົາສັ່ງແຕ່ 25 ກ້ອນນີ້. ຈົບງານເລີຍບໍ? ປິດງານ ຖືວ່າແລ້ວ ເຫັນບໍ່? ອັນນີ້ 25 ກ້ອນພີ່ນ້ອງ. ກັບ ປາດ ຖ້າລວມແລ້ວ ໄລ່ຢູ່ບໍ່? ຈັກມື້ແລ້ວນີ້? ທຳງານຈັກມື້ແລ້ວເຈ້? ຫຼາຍມື້. ຮອດຢູ່ 3 ທິດ ຮອດຢູ່ 3 ທິດ ຮອດຢູ່ໃສ? ເຈົ້າໄລ່ຢູ່? ໄລ່ຫຍັງ? ເຫຼືອຈັກມື້ເຈົ້າເຮັດງານນັ້ນ? ປະມານ 20 ກວ່າມື້. ປາດ ເກືອບເດືອນພຸ້ນ. 30 30 ນີ້ສຸດທ້າຍອະ. ປະມານ 20 ມື້ ຄືວ່າໄລ່ມາແຕ່ມື້. ໄດ້ເງິນຮອດໝື່ນຢູ່ບໍ່? ເກືອບ ພັນໄຊວະ. ບໍ່ເກືອບຊ້ຳ ຍັງບໍ່ໄດ້ເຄິ່ງ ເຄິ່ງມັນ ໄດ້ກ້ອນ 2 ບາດບໍ? ຮັບງານໄກນີ້ມັນກະດີຢູ່ພີ່ນ້ອງ ແຕ່ວ່າມັນເສຍເວລາເຮົາເດີນທາງຊື່ໆ. ເຜື່ອເຮົາຊິໄປຮອດມັນກະໄດ້ອັດ ເຜື່ອເຮົາໄປຮອດມັນກະສວຍນະ ເຜື່ອເຮົາໄດ້ອັດນີ້ມັນກະເຫິງ ມັນກະເລີຍກາຍເປັນແບບໄດ້ໜ້ອຍຊີ້ນະ. ຄັນແມ່ນມັນໃກ້ແນວນີ້ເຮົາກະແບບອັດແຕ່ເຊົ້າມັນກະໄວ. ບອກລາວແມ່ ແຖມກ້ອນໜຶ່ງ ບອກລາວ. ລາວໄປອັດເຟືອງຢູ່ພຸ້ນພີ່ນ້ອງ ບ້ານດອນຫວາຍ ບ້ານດ່ານທີ່ບອຍຂ້າມເຮືອພາລິດໄປຫາໝໍຝັ່ງໄທພຸ້ນ ບໍ່ແມ່ນໃກ້ພີ່ນ້ອງ ນັ່ງລົດເປັນຊົ່ວໂມງ. ບາດນີ້ເຮົາຕື່ນແຕ່ເຊົ້າເພື່ອກິນເຂົ້າກິນນ້ຳ ເພື່ອໄປນີ້ມັນກະເປັນຊົ່ວໂມງແລ້ວພີ່ນ້ອງເນາະ. ບາດນີ້ເພື່ອໂງ່ມາ ເອົາລົດໄຖໂງ່ມານີ້ ມັນກະບໍ່ແມ່ນໃກ້ ລົດໄຖແຮ່ງກະຊ້າ. ນີ້ແຫຼະ ຮັບງານໄກກະເສຍເວລາແນວນີ້ແຫຼະ. ຖ້າແມ່ນງົວເປັນລາຄານີ້ກະຄືງານໄກນີ້ກະຄືຊິບໍ່ອຶດພີ່ນ້ອງ. ຢູ່ພູແພງບໍ? ເຂົາອັດບໍ່ແມ່ນກ້ອນລະ 25 30 ພຸ້ນບໍ ຢູ່ພຸ້ນ? ຢູ່ພຸ້ນກະກ້ອນລະ 20 ຄືກັນ. ເຂົາເຈົ້າບໍ່ໄດ້ອັດ ເຂົາເຈົ້າຖ້າລົດໄປ ເຂົາເຈົ້າ. ໂອເຄເນາະພີ່ນ້ອງ ຄຸ້ມບໍ່? ກ້ອນລະ 20 ບາດ. ຄັນເຮົາບໍ່ມີເຟືອງໃຫ້ອັດກໍໄປຊື້ໄດ້ພີ່ນ້ອງ ຢູ່ຖຽງພອນໄຊ. ກ້ອນລະເທົ່າໃດກໍແມ່ເຖົ້າ? ເອົ້າ ໄປຊື້ນຳເຈົ້າຍັງຊິກ້ອນລະ 20 ຢູ່ບັດນີ້. ກ້ອນລະ 40 ບາດ. ຄັນເຮົາບໍ່ມີເຟືອງໃຫ້ອັດຫັ້ນນະ ເຮົາຢາກໄດ້ກ້ອນເຟືອງນີ້ກໍ ເຮົາຂາຍກັນກ້ອນ 40 ບາດພີ່ນ້ອງ. ຊ່ວງຍາມແລ້ງແຮ່ງກ້ອນ 60 ພຸ້ນໃດ໋ ຍາມມັນອຶດເຟືອງ ເຟືອງເບິດ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ຈົບງານແລ້ວ ກັບບ້ານບາດນີ້ ໄປແລ້ວ ສະບາຍດີ. ແຕ່ຍັງບໍ່ໄດ້ປິດງານພີ່ນ້ອງ ລໍລູກຄ້າຕິດຕໍ່ມາກໍໄປຄືເກົ່າ.